ສະບາຍດີພີ່ນ້ອງໝົດສູ່ຄູ່ສູ່ຄົນເດີຈ້າ. ອຸ່ນກໍໄປອັນນັ້ນພີ່ນ້ອງ ຂົ້ວໄກ່ຫາກະແລ້ວ ບໍ່ເຕ້ຂ້າໄກ່ມື້ເຊົ້ານີ້ເນາະພີ່ນ້ອງ. ໄກ່ເພິ່ນວ່າມັນບໍ່ຄູນແລ້ວ ໄກ່ຂ້ອຍນີ້ວ່າ ກໍມັນຈະບໍ່ຄູນນະພີ່ນ້ອງ ມັນອີ່ຫຍັງ ແບບວ່າລູກມັນເບາະໂຕໜຶ່ງແລ້ວມັນກະໂຕນຮັງ ແລ້ວມັນບໍ່ຟັກຕໍ່ ບໍ່ເຕ້ກໍເລີຍແບບຂ້າ ລົກຄົນລົກຫຍັງປະໄວ້ໃຫ້ ເພິ່ນກໍໄປວຽກພີ່ນ້ອງ. ແລ້ວອຸ່ນກໍໄປຄົວບາດນີ້ ຄົວ ແລ້ວກໍຕົ້ມປະໄວ້ໃນໝໍ້ແຫຼະພີ່ນ້ອງ ໃຫ້ມັນເປື່ອຍເນາະ. ໄກ່ມັນກໍຢາກເຖົ້າແດ່ແລ້ວ. ຈົ່ງໃຫ້ຂ້ອຍແດ່ເດີ ຈົ່ງໃຫ້ຂ້ອຍແດ່ເດີ ວ່າຂາໜຶ່ງເພິ່ນວ່າ. ເອີ ຊິຈົ່ງໃຫ້ດອກ ອຸ່ນວ່າພີ່ນ້ອງ. ເອົາ ຄລິບນີ້ກໍບໍ່ມີຫຍັງເດີພີ່ນ້ອງເດີ. ຕົ້ມໄກ່ປະໄວ້ ແລ້ວກໍ ໂອ້ ມາເບິ່ງຄອມເມັນເນາະພີ່ນ້ອງເນາະ. ອຸ່ນມາອ່ານຄອມເມັນພີ່ນ້ອງ ກໍເລີຍມາເຮັດຄລິບ ທຳຄລິບຕອບຄອມເມັນ FC ເນາະພີ່ນ້ອງເນາະ. ຕອບຄອມເມັນທີ່ FC ເພິ່ນຄອມເມັນມາຕ່າງໆນານາຫຼາຍໆເນາະພີ່ນ້ອງເນາະ. ຄືມີ FC ເພິ່ນຄອມເມັນມາມື້ວານນີ້ກໍເລື່ອງໃສ່ລອງເທົ້າກັບກາງເກງພີ່ນ້ອງ. ອັນ ອຸ່ນຄິດວ່າຍ່າງໄປຫຼິ້ນເຮືອນນັ້ນເອື້ອຍນີ້ໃກ້ໆນີ້ ແຕ່ວ່າໃນຄວາມຄິດຂອງ FC ເພິ່ນກໍຄິດວ່າ ໃສ່ລອງເທົ້າ ໃສ່ກາງເກງໃຫ້ລູກນະ ເວລາລູກຫົກລົ້ມແບບນີ້ນະ ຄືນ້ອງອອໂຕ້ລາວລົ້ມລາວຫຍັງ ລາວກໍຊິບໍ່ເຈັບປານໃດ ຄັນໃສ່ສົ້ງໃສ່ຫຍັງ ເກີບກະຢ້ານກັນເນາະພີ່ນ້ອງ ກັນຫຼາຍສິ່ງຫຼາຍຢ່າງ ຕາມ FC ເພິ່ນຄອມເມັນເນາະ ກັນໜາມກັນອີ່ຫຍັງພີ່ນ້ອງ. ແຕ່ສຳລັບນ້ອງອອໂຕ້ພີ່ນ້ອງເອີຍ ຄື FC ເຫັນແລ້ວ ເຮົາບໍ່ຄ່ອຍໄດ້ໃສ່ ຕີນລາວມັນດ້ານແລ້ວພີ່ນ້ອງເອີຍ. ຄືເຮົາໄປຍ່າງ ເຮົາຍ່າງບໍ່ໄດ້ ລາວນີ້ແລ່ນເລີຍ ອອໂຕ້ນີ້ ອັນທາງແບບມັນໝາກຂີ້ຫີນຫຍັງນີ້ ລາວແລ່ນເລີຍ ລາວບໍ່ເຈັບນີ້ພີ່ນ້ອງ. ແຕ່ກະຂໍໂທດຂໍອະໄພນຳ FC ເດີພີ່ນ້ອງເດີ ເຮົາບາງທີມັນກໍບໍ່ໄດ້ທັນໃສ່ທັນຫຍັງຫັ້ນນະພີ່ນ້ອງ ມັນປຸບປັບໄປແລ້ວກໍໄປແບບຊີ້ນະ ວ່າຊິໄປແປັບໜຶ່ງແລ້ວກໍຊິພາກັນມາ ພັດເອື້ອຍພັດໄປຮອດ ພັດເອື້ອຍພັດວ່າ ເອີ ເອື້ອຍຊື້ໝູກະທະມາ ກິນໝູກະທະນຳເອື້ອຍເລີຍ ພໍດີມາກິນເລີຍ ອັນເອີ້ນນ້ອງບອນມານຳ ລາວວ່າ ເອີ້ນມາບັກບອນວ່າ ນ້ອງບອນມັນນອນນຳມື້ວານນີ້ນະພີ່ນ້ອງເນາະ ແຕ່ລາວກໍໄປພີ່ນ້ອງ ໄປກິນນຳຫຼັງມື້ວານເນາະ. ກໍເວົ້າເລື່ອງຜົນລະໄມ້ ໝາກມ່ວງ ໝາກມັນ ເຮົາປູກ ຖາມວ່າເຮົາມີໃນດິນຕອນນີ້ ເຮົາປູກອີ່ຫຍັງແດ່ພີ່ນ້ອງ? ກໍໜໍ່ໄມ້ກໍປູກຕາຍໝົດເນາະພີ່ນ້ອງເນາະ ໜໍ່ໄມ້ກິມຊຸງ ໂອນມາປູກໄວ້ໃນແຄມຮົ້ວນີ້ກໍຕາຍໝົດ ແລ້ວກໍປູກໝາກມ່ວງ ໝາກມ່ວງນີ້ກໍປູກທາງໜ້າສອງຂຸມພີ່ນ້ອງ ປູກທາງຂ້າງນີ້ກໍສອງຂຸມເປັນສີ່ ກໍຕາຍພີ່ນ້ອງ ມັນຕາຍ ບໍ່ຮູ້ມັນເປັນຫຍັງເນາະ ມັນຕາຍ. ປູກໝາກລິນຈີ່ ຄືໝາກລິນຈີ່ ໂອນກໍຊື້ແພງໄດ໋ພີ່ນ້ອງ ເບ້ຍມັນນະ ເອົາມາ ຊິເປັນເບ້ຍມັນ ຫຼືວ່າເຂົາຕອນນີ້ແຫຼະພີ່ນ້ອງເອີຍ ໄປຊື້ມາປູກກໍມັນຕາຍໝົດພີ່ນ້ອງ ຈັກມັນເປັນຫຍັງ. ກັບໜຶ່ງມາກັບເບິ່ງຮົ້ວເຮົານະ ມັນອີ່ຫຍັງພີ່ນ້ອງ ເຮົາອັດ ແຕ່ວ່າມັນດ່ອງເຂົ້າມາໄດ້ຫັ້ນນະ ແບບທາງມັນສູງ ແລ້ວມັນດ່ອງເຂົ້າມາໄດ້ພີ່ນ້ອງ ມັນດ່ອງອອກ ແຕ່ຕໍ່ຊ່ວງພໍ່ແອມາ ພໍ່ແອລາວເຮັດໃຫ້ລະ ມັນຍັງເຂົ້າໄດ້ຢູ່ ມັນຍັງເຂົ້າໄດ້ຢູ່ວ່າງົວນະ ຈັກຊິເຮັດໃດພີ່ນ້ອງເອີຍ ຄືໝາກກ້ວຍຫັ້ນແຫຼະ ຄອງຊິໄດ້ກິນໝາກ ບໍ່ໄດ້ກິນຊ້ຳພີ່ນ້ອງເອີຍ ມັນເອົາໄປເຄືອໜຶ່ງເລີຍ ໝາກກ້ວຍງາວເນາະ. ຄັນຊິໂທດເຈົ້າຂອງຮົ້ວກໍຈັກຊິວ່າແນວໃດພີ່ນ້ອງເອີຍ ເພາະວ່າຮົ້ວເຮົາອັດຢູ່ຫັ້ນນະ ແຕ່ວ່າຄືຢູ່ທາງບ້ານໂອນນີ້ ທາງມະຫາໄຊໂອນນີ້ພີ່ນ້ອງເອີຍ ພໍ່ບ້ານເພິ່ນຊິປະກາດ ເພິ່ນຊິປະກາດວ່າ ເວລາງົວໃຜເຂົ້າເຮືອນໃຜນີ້ ເຂົາຊິມັດໄວ້ເລີຍ ມັດໄວ້ ເພາະວ່າງົວນີ້ ເຂົາບໍ່ໃຫ້ເຂົ້າມາລ້ຽງຢູ່ໃນບ້ານວ່າຊັ້ນຊະ ບໍ່ໃຫ້ມັນມາວົນມາຫຍັງຢູ່ໃນບ້ານ ໃຫ້ອອກໄປລ້ຽງຢູ່ທົ່ງໄຮ່ທົ່ງນາ ຢູ່ຕີນພູຕີນຜາພຸ້ນເນາະ. ທາງບ້ານໂອນນະຊິແບບນີ້ ແບ້ງົວ ຖ້າວ່າຄ່ຳມືດຕື່ນຕາ ຫຼືວ່າອີ່ຫຍັງຍັງບໍ່ໄດ້ມາເອົາ ແບບບໍ່ມາເອົາແບບຊີ້ ເພິ່ນກໍຊິມັດໄວ້ ແລ້ວກໍໄປໄຖ່ເອົາ ໂຕລະ 150,000 ໂຕລະ 50,000 ປະມານນີ້. ເອົ້າ ພີ່ນ້ອງ ໂອນກໍຈັກເວົ້າຮອດໃສເນາະ ເມື່ອກີ້ນີ້ເນາະພີ່ນ້ອງ ນ້ອງອອໂຕ້ໄຫ້ກີ້ນີ້ ອອກໄປຫຼິ້ນນຳກັນກັບອ້າຍ ຢູ່ກັບນ້ອງບອນພີ່ນ້ອງເອີຍ ໄປຫຼິ້ນຫຍອກກັບໝາ ໝາຂູດນະໄຫ້. ເຮີ້ຍ ພີ່ນ້ອງເອີຍ ຈັກຊິໃຫ້ໂອນເຮັດແນວໃດ ພີ່ນ້ອງ ໂອນກໍ ຊື້ມາ ຄັນຊິວ່າເຄື່ອງປູກຂອງຝັງ ຊື້ມາໝົດເງິນກໍບໍ່ແມ່ນນ້ອຍໆ ພີ່ນ້ອງເອີຍ. ກັບຊ່ວງທີ່ເຮົາເອົາມາປູກ ໜຶ່ງ ເຮົາກໍບໍ່ໄດ້ຄ່ອຍໄດ້ຢູ່ເຮືອນເນາະ ໂອ້ນກະ ພີ່ນ້ອງ ຊ່ວງໄລຍະຕອນນັ້ນນະ. ແຕ່ໂອ້ນຄິດວ່າເຂົ້າໜ້າຝົນນີ້ກໍຊິເລີ່ມປູກ ພີ່ນ້ອງ ຊິໄປຊື້ມາຫຼາຍຢູ່ ພີ່ນ້ອງເອີຍ. ໝາກມ່ວງກໍຊິປວກ ຊິປວກວ່າ ຂໍໂທດພີ່ນ້ອງ ຊິປູກແຕ່ໝາກມ່ວງອັນຫຍັງ ໝາກມ່ວງໂຕ້ນ ແລ້ວກໍໝາກມ່ວງອັນ ໝາກມ່ວງອີ່ຫຍັງວ່າຕິ ໝາກມ່ວງຂຽວສະເຫວີຍ ໂອ້ນຄິດວ່າຊິປະມານນັ້ນແຫຼະພີ່ນ້ອງເອີຍ. ແລ້ວກໍຊິປູກໝາກລຳໄຍແດ່ ໝາກລິນຈີແດ່ເນາະ ພີ່ນ້ອງເນາະ. ໂອ້ນກໍເວົ້າຢູ່ ເວົ້າກັບພໍ່ ຄັນພໍ່ແອມາ ພີ່ນ້ອງເອີຍ ເພາະວ່າຊິພາກັນເຮັດກັບພໍ່ ເຮັດໃຫ້ລາວເຮັດຮ້າງຂຶ້ນ. ໂອ້ນຢາກປູກອັນໝາກນ້ຳ ປູກໝາກອີ່ຫຍັງເນາະ ພໍໄດ້ເກັບກິນ ພີ່ນ້ອງເອີຍ. ເພາະວ່ານ້ຳໃນເຮົາມັນກະຫຼາຍທາດໆຢູ່ ເຮົາບໍ່ອຶດນ້ຳໃຊ້ຫຍັງແບບນີ້ນາ ປູກອີ່ຫຍັງກະ ແລ້ວພີ່ນ້ອງເອີຍ ຄ່ອຍເປັນຄ່ອຍໄປ ຊິກະວ່າໜ້າຝົນນີ້ກໍຊິເອົາຜົນລະໄມ້ມາລົງຢູ່ເນາະ ພີ່ນ້ອງເນາະ. ແລ້ວກະໜໍ່ໄມ້ ພີ່ນ້ອງ ຊິ ໂອ້ນນະມີສອງກໍແລ້ວຢູ່ຫຼັງບ້ານເນາະ ພີ່ນ້ອງເນາະ. ກໍຄິດວ່າຊິມາປູກທາງຂ້າງນີ້ ພີ່ນ້ອງ ເພີ່ມອີກຈັກສອງກໍສາມກໍເນາະ ພີ່ນ້ອງເນາະ. ກະເບິ່ງກ່ອນ ພີ່ນ້ອງ ບາງທີກໍຊິເພີ່ມກໍດຽວ ຊິເອົາໜໍ່ໄມ້ກິມຊຸງມາລົງເນາະ ພີ່ນ້ອງເນາະ. ເພາະວ່າທາງຫຼັງບ້ານນີ້ເປັນໜໍ່ໄມ້ລ້ຽງນ້ອງ ຢູ່ທາງຂ້າງນະກໍມີ ພີ່ນ້ອງ ມີໜໍ່ໄມ້ອັນກິມຊຸງ ທີ່ຊື້ເບ້ຍນຳບ່າວພາບ ແລ້ວມາປູກຕິດແລ້ວຮຽບຮ້ອຍ ພັດວ່າຕາຍ ພີ່ນ້ອງ ບໍ່ຮູ້ເປັນຫຍັງຕາຍບາດນີ້. ເອົ້າ ພີ່ນ້ອງເອີຍ ກໍເລີຍຊິອັນນັ້ນ ຊິຊື້ໃໝ່ ເອົາມາລົງໃໝ່ ພີ່ນ້ອງ. ຄ່ອຍເປັນຄ່ອຍໄປເດີ ພີ່ນ້ອງເດີ. ມີອັນເນາະ FC ເພິ່ນກໍຄອມເມັນມາ ພີ່ນ້ອງ ໂອ້ນກໍຊິອ່ານເນາະ ພີ່ນ້ອງເນາະ. ເພິ່ນວ່າ ລູກວ່າເຄັມກໍອາດຈະເຄັມຂອງລູກ ເຈົ້າກິນເຄັມກວ່າລູກໄງໂອ້ນ ພູດກັບນ້ອງບອນ ຢາກໃຫ້ພູດນິ້ມນວນ ເໝືອນພູດກັບອອໂຕ້ບ້າງ ເຮົາສັງເກດມາຫຼາຍຮອບແລ້ວ ໄມ່ໃຊ່ທະເລາະກັບຜົວ ມາລົງກະລູກນະ ມາລົງກະລູກນະ ສາວໂອ້ນ. ໂອ້ນຄິດໄວ້ນະພີ່ນ້ອງເອີຍ ຖ້າໂອ້ນຜິດກັບບ່າວເຕ້ ໂອ້ນຈະບໍ່ລົງໃສ່ນ້ອງບອນແນ່ນອນ. ຄົນຈະໂດນກໍຄືນ້ອງອອໂຕ້ ພີ່ນ້ອງເນາະ. ຄິດແນວໃດຈຶ່ງມາຄອມເມັນເວົ້າວ່າ ຜິດກັບຜົວແລ້ວຊິມາອັນ ຖ້າໂອ້ນຜິດ ໂອ້ນຈະບໍ່ລົງໃສ່ນ້ອງບອນແນ່ນອນ. ຄົນຈະໂດນກໍຄືອອໂຕ້ ພີ່ນ້ອງເນາະ. ໃຜຊິໄປເຮັດໃສ່ລູກ ຜິດກັບຜົວແລ້ວໄປເຮັດໃສ່ລູກແບບນັ້ນ ມັນບໍ່ແມ່ນອັນນິໄສຂອງຂ້ອຍ. ເວົ້າຈັ່ງຊີ້ຊະເດີ FC ເດີ. ອັນນີ້ໂອ້ນກໍເວົ້າສະເພາະທີ່ FC ເພິ່ນຄອມເມັນມານີ້ເນາະ ພີ່ນ້ອງເນາະ. ເພິ່ນກໍຄອມເມັນມານີ້ ຄອມເມັນມາ ນ້ອງບອນນັ້ນ ພີ່ນ້ອງ ນ້ອງບອນນະ ແມ່ເຮັດຫຍັງກໍຕາມ ລາວຈະມີຄຳເວົ້າຂອງລາວເອງ ລາວຈະເວົ້າອັນນັ້ນເວົ້າອັນນີ້ ຄືເຄັມໆ ຄືຈາງໆນະ ພີ່ນ້ອງເນາະ. ເຮົາກໍບອກລູກ ເຮົາກໍເວົ້າ ຄັນວ່າເຈົ້າວ່າມັນເຄັມໃຫ້ແມ່ພໍດີແລ້ວ ໃຫ້ເຈົ້າເອົາຖ້ວຍມາແບ່ງ ມາແບ່ງແລ້ວກໍເອົານ້ຳມາຕື່ມໃສ່ ເພາະວ່າໂອ້ນນະຕົ້ມນ້ຳໄວ້ຖ້າບ່າວເຕ້ເດ້ ເພາະວ່າບ່າວເຕ້ເພິ່ນກິນນຳຫຼັງ ເພາະວ່າເພິ່ນເອົາອອໂຕ້ໄປເລາະນະ ພີ່ນ້ອງເນາະ. ໂອ້ນກໍບອກລູກ ພີ່ນ້ອງ ເຄັມໆ ພໍດີ ເພິ່ນວ່າ ແຊບແລ້ວແມ່ ເພິ່ນວ່າຫັ້ນນະ. ລູກກໍໄດ້ເນາະ ພີ່ນ້ອງເນາະ. ຈັກຊິວ່າແນວໃດ ຄັນລູກບໍ່ເຫັນລູກອອກຄລິບນຳ FC ກໍວ່າ ເອົ້າ ນ້ອງບອນໄປໃສ ນູ້ນນີ້ນັ້ນ ເປັນຫຍັງຄືກິນເຂົ້າ ຄືບໍ່ຢາກໃຫ້ລູກກິນນຳ ນູ້ນນີ້ນັ້ນ ຄືຊິກິນແຍກລູກເຈົ້າໃດ ເຈົ້າຄິດໄດ້ແນວໃດນາງໂອ້ນ. ບາງທີ FC ບາງຄົນກໍວ່າ ນ້ອງບອນນະຈັ່ງຊັ້ນຈັ່ງຊີ້ ອັນນີ້ມາແລ້ວ ແມ່ນຫຍັງໃນກະສອບນະ? ເອົາເຂົ້າມາຫຍັງແລ້ວນະ? ເພາະວ່າຄືໂອ້ນນະ ລ້ຽງລາວແຕ່ 3-4 ເດືອນ 3 ເດືອນ ຍ່າງເຂົ້າ 4 ເດືອນ ເນາະ ແລ້ວກະອົ້ນກະບໍ່ໄດ້ລ້ຽງ ກະອົ້ນກະສົ່ງເສຍຕະຫຼອດເນາະພີ່ນ້ອງ. ແຕ່ນ້ອງບ່ອນນະ ອົ້ນກະຍັງຝຶກຫຼາຍໆຢ່າງຢູ່ພີ່ນ້ອງ ຝຶກລາວເລື່ອງການກິນນີ້ ຄື FC ມັນກະຄືເຈົ້າຫັ້ນແຫຼະ ເຈົ້າຢ່າເວົ້າຫຼາຍໂນ່ນນີ້ນັ້ນຫັ້ນນະ. ກະແມ່ນ ມັນກະຄືຂ້ອຍນີ້ ລູກຂ້ອຍເນາະພີ່ນ້ອງເນາະ. ຄືເວລາກິນນີ້ ຄືລາວກິນກັບແມ່ແລ້ວເນາະ ກິນ ລາວກໍເລີກໂຮງຮຽນມາ ລາວຊິຕົ້ມໝີ່ ຫຼືລາວຊິທອດໄຂ່ ລາວຈະກິນກ່ອນແລ້ວ ແລ້ວບັດນີ້ແມ່ກໍຊິມາກິນກັບນ້ອງອີກ ລາວກໍຈະມາກິນກັບແມ່ກັບນ້ອງອີກ. ບັດພໍພໍ່ເລີກວຽກມາ ລາວຊື້ຈານ ລາວກໍຈະກິນອີກ ແບບລາວກິນໄດ້ຕະຫຼອດ ແບບນີ້ນະ ນ້ອງບ່ອນນະ. ກະຍັງອັນນັ້ນຢູ່ພີ່ນ້ອງ ກຳລັງສອນເພິ່ນຢູ່ວ່າ ຄືກິນອີ່ມແລ້ວກະຄືອີ່ມ ໃຫ້ເພິ່ນອີ່ມຫັ້ນນະພີ່ນ້ອງ. ບໍ່ຢາກໃຫ້ແບບວ່າ ໃຜກິນນຳ ໃຜກິນລະກິນ ໃຜກິນລະກິນ ແບບນີ້ ໃຫ້ກິນໄດ້ຕະຫຼອດ. ແຕ່ເບິ່ງທ້ອງລາວຫັ້ນມັນແໜ້ນລະ ແຕ່ວ່າປາກລາວນີ້ຢາກພີ່ນ້ອງເອີຍ. ສັງເກດ ຄືຂ້ອຍເປັນແມ່ກໍຈິງຢູ່ ເວລາຂ້ອຍຫິວຂ້ອຍກໍກິນເນາະພີ່ນ້ອງເນາະ ກິນຄື FC ເຫັນນະ. ແຕ່ເວລາຂ້ອຍອີ່ມລະຂ້ອຍກໍຄືອີ່ມເນາະພີ່ນ້ອງເນາະ ອີ່ມແລ້ວກໍຄືອີ່ມ. ບາງທີ FC ວ່າເຈົ້າຄືເຮັດແຕ່ຄລິບກິນ ບາງທີຄລິບກິນເຮົາຖ່າຍມື້ນີ້ ຕອນແລງຄືມື້ນີ້ເນາະ ມາເຮົາມາລົງມື້ອື່ນເຊົ້າ ພໍມື້ອື່ນເຊົ້າເຮົາກິນແລ້ວ ພໍເຮົາມາລົງມັນກໍເລີຍ ເປັນຫຍັງມັນຄືມີແຕ່ຄລິບກິນ ມັນຖີ່ໆກັນ. ບາງທີເຮົາກະຖ່າຍມ້ຽນພີ່ນ້ອງ. ອົ້ນບໍ່ເຄີຍດອກພີ່ນ້ອງເອີຍ ບໍ່ເຄີຍຜິດກັນກັບຜົວ ແລ້ວກະມາລົງໃສ່ລູກພີ່ນ້ອງ. ຄືບ່າວເຕ້ນີ້ ແມ້ແຕ່ລາວຈະຮ້າຍບໍ່ໄດ້ວ່າຊັ້ນຊະພີ່ນ້ອງເອີຍ. ອົ້ນຂໍ 10 ຊິຮ້າຍ 20 ຊິຮ້າຍ ຫຼືນ້ອງບ່ອນເຮັດຫຍັງຜິດ ກໍຄືໃຫ້ອົ້ນຈົ່ມເອງ ຮ້າຍເອງ ເວົ້າເອງ ຄືເຈົ້ານະບໍ່ມີສິດ. ອົ້ນຈະບອກບ່າວເຕ້ແບບນີ້ຕະຫຼອດ. ອັນນີ້ອົ້ນກໍເວົ້າມາຫຼາຍຄລິບຫຼາຍຮອບແລ້ວເນາະພີ່ນ້ອງເນາະ. ຖ້າອົ້ນທະເລາະກັນກັບບ່າວເຕ້ ບໍ່ຕ້ອງຄິດກໍໄດ້ວ່າອົ້ນຊິມາລົງໃສ່ນ້ອງບ່ອນພີ່ນ້ອງ. ຄົນຈະໂດນນະຄືອໍໂຕ້ພີ່ນ້ອງເນາະ. ຄົນຈະໂດນນະຄືອໍໂຕ້ ໃຫ້ເຂົ້າໃຈ. ຖ້າບາງເທື່ອ ບາງ ຈັກຊິວ່າອັນໃດ ແຕ່ລະມື້ນີ້ເນາະພີ່ນ້ອງເນາະ ອໍໂຕ້ລາວດື້ພີ່ນ້ອງ. ແຕ່ອໍໂຕ້ອາດຈະໂດນຖືກອົ້ນຕີມື້ລະສອງເທື່ອ ມື້ລະເທື່ອ. ຄັນວ່າມື້ໃດທີ່ແບບວ່າອົ້ນເຮັດຫັ້ນເຮັດນີ້ ອົ້ນເມື່ອຍ ອົ້ນຫຍັງກໍຊິເຈັບດຸແຫຼະພີ່ນ້ອງ ກັບແມ່ນະ ຝ່າມືນີ້ແຫຼະພີ່ນ້ອງເນາະ. ແຕ່ອົ້ນກໍບໍ່ໄດ້ຕີບ່ອນອື່ນ ຕີມືທີ່ລາວມັກໄປຈັບເອົາອັນນັ້ນເອົາອັນນີ້ມາ ຈັບມີດຈັບພ້າ ຕົວນັ້ນລະວາງອັນນັ້ນ ລາວຈັບອັນນີ້ຈັບອັນນັ້ນ ມືພີ່ນ້ອງ ຕີນເນາະ ອົ້ນຕີພີ່ນ້ອງ ຕີອໍໂຕ້ນະ. ຖາມວ່າໄຫ້ບໍ່? ບາງເທື່ອລາວກໍໄຫ້ ບາງເທື່ອລາວກໍບໍ່ໄຫ້ພີ່ນ້ອງ ອໍໂຕ້ນະ. ຖ້າຊິວ່າກໍມຶນແລ້ວເນາະ. ມາພີ້ມາລູກມາ ມາພີ້ມາ ໂຕເອີຍ ບ່ອນເອົານ້ອງມາພີ້ລູກ ເຂົ້າມາໃນພີ້ມາລູກມາ. ນ້ອງບ່ອນນີ້ມີແຕ່ຮ້າຍ ແຕ່ຍັງບໍ່ໄດ້ຕີພີ່ນ້ອງ. ຄືລາວເຮັດນູ້ນເຮັດນີ້ຜິດກະ ຄື FC ເຫັນນັ້ນ ລາວເຮັດອີ່ຫຍັງຜິດກະມີແຕ່ຮ້າຍ ຍັງບໍ່ທັນໄດ້ຕີລາວ. ເຮົາຄິດວ່າ ລູກເຮົາມາຢູ່ນຳເຮົາ ເຮົາຢ້ານລູກນ້ອຍໃຈຕີ. ໃຜ? ເອົານ້ອງມາລູກ ແມ່ຊິເອົາເຂົ້າຫ້ອງນ້ຳມາ. ເອົານ້ອງມາລູກ ເອົານ້ອງມາ. ພໍດີແຫຼະ ແມ່ຕື່ມຖ່ານຕື່ມຫຍັງແລ້ວ ພໍດີແກນະ ຕົ້ມໄປຫຼົກຜັກຫອມໃນສວນແລ້ວພີ່ນ້ອງ ຊອຍໃສ່ຕົ້ມໄກ່. ອໍໂຕ້ກໍກິນຕັບກິນໄຂ່ ພໍ່ຊື້ໄຂ່ພະໂລ້. ຂີ່ສຸດຕ້ອງເລີຍ ບໍ່ຕ້ອງຂີ່ແຂນ ມາ ມານັ່ງຂີ່ມາ. ເອົາໄປກ່ອນເດີພີ່ນ້ອງເດີ ຄລິບນີ້ພໍ້ກັນຄລິບໜ້າພີ່ນ້ອງ. ຂອບຄຸນທຸກກຳລັງໃຈ ທຸກຄຳຄອມເມັນທີ່ເຂົ້າມາຮັບຊົມຮັບຟັງເດີພີ່ນ້ອງເດີ. ອຸ່ນຢາກໃຫ້ເຂົ້າໃຈເນາະພີ່ນ້ອງເນາະ ໃນຄຳເວົ້າຄຳຈາ ຄືເພິ່ນອາດຈະຄິດວ່າອຸ່ນນະເວົ້າກັບອໍໂຕ້ມ່ວນ ບາງທີອໍໂຕ້ເຕັກພີ່ນ້ອງ ບາງທີປ້າໝອນເວົ້າ ມຶງຮ້າຍໃຜ ມຶງຮ້ອງກາກໆ ຮ້ອງໃສ່ອໍໂຕ້ຫັ້ນແຫຼະ ອຸ່ນວ່າ ມັນດື້ ເພາະວ່ານ້ອງບອນລາວໄປໂຮງຮຽນເດ້. ບາງທີ FC ກໍເຫັນເຮົາແຄ່ 10 ນາທີເນາະພີ່ນ້ອງເນາະ ລູກແຕ່ລະຄົນນະອຸ່ນຮ້າຍໝົດພີ່ນ້ອງ ບໍ່ວ່າຜູ້ນ້ອຍຜູ້ໃຫຍ່ ອໍໂຕ້ນ້ອຍໆນະອຸ່ນກໍຮ້າຍຄືກັນ ຕີຄືກັນ. ແຕ່ນ້ອງບອນນີ້ມີແຕ່ຮ້າຍເນາະ ບໍ່ຕີ ເລື່ອງຄຳເວົ້າຄຳຈາຄືກັນເນາະພີ່ນ້ອງ ຍາມຢາກຮ້າຍກໍເວົ້າບໍ່ໄດ້ມ່ວນໃສ່ລູກພີ່ນ້ອງເອີຍ ທັງສອງອ້າຍນ້ອງຫັ້ນແຫຼະ ອໍໂຕ້ຄືກັນ ນ້ອງບອນຄືກັນ ຍາມໃຈດີກໍເວົ້າມ່ວນ ທັງອໍໂຕ້ທັງນ້ອງບອນພີ່ນ້ອງເອີຍ. ຍາມມັນໃຈບໍ່ດີແລ້ວກໍເວົ້າບໍ່ໄດ້ມ່ວນ. ບໍ່ໄດ້ວ່າແຕ່ນ້ອງບອນພີ່ນ້ອງ ອອໂຕ້ກໍຄືກັນ. ເອົາໄປລະພີ່ນ້ອງ ສະບາຍດີພີ່ນ້ອງ ບາຍ. ບໍ່.